କାକି ପୁତୁରା ଆମେ କଣ ପାଇଁ ଖାଲ ଖୋଳୁଛୁ, ଜାଣିବା ପାଇଁ ଲାଷ୍ଟ ଯାଏଁ ଦେଖନ୍ତୁ। ଆମେ ଏବେ ପୂଜା ପାଇଁ ବାହାରିଲୁ। ମନସା ରେଡି ହେଇ ସାରିଲୁଣି ଆମେମାନେ, ସେ ବସିକିନା ନେଲ୍ ପଲିସି ଆହୁରି ଲଗାଉଛନ୍ତି ମା। ଅପା, ଆମର ୱାନ୍ ଷ୍ଟେପ୍ ମେକଅପ୍ ସରିଲାଣି, ପୁଣି ଥରେ ମେକଅପ୍। ଆଲୋ ନା, ଯୋଉ ନାକରେ ନାଲିଆ ଦେଖାଯାଉଛି। ତାଙ୍କର ଗୋଟେ ଟାଇମ୍ ମେକଅପ୍ ସରିଲାଣି, ସେ ସେକେଣ୍ଡ ଟାଇମ୍ ଆହୁରି ତା ଉପରେ ବୋଳି ହଉଛନ୍ତି ଚୂନ। ଆଉ ମୋର ତ ସକାଳୁ ଯୋଉଟାକୁ ସେଇଟା ଆଉ। ଆମେ ଚାଲିଲୁ ଆମ ନୂଆ ଘରକୁ ଭୂମି ପୂଜା କରିବା ପାଇଁ। ଫ୍ରେଣ୍ଡ, ଆମେ ଆସିସାରିଲୁଣି ଭୂମି ପୂଜା ପାଇଁ। ଦଳଟେ ଗଲେଣି, ଆମେ ଏଇଟା ସେକେଣ୍ଡ ଦଳ, ଚାଲି ଚାଲି ହଲି ଝୁଲିକିନା ଯାଉଛୁ ଆଉ। କାମ ଧନ୍ଦା ସାରିକି। ଖାଲି ଗିଳିବାଟା ବାକି ଅଛି। ଭୋକରେ ପେଟରେ ଚୁହା ଦୌଡ଼ିଲାଣି। ଦେଖୁ ଦେଖୁ ଆମେ ପହଞ୍ଚି ଗଲୁ ଆମ ଜାଗା ଠାନକେ। ଦେଖ, ଇମାନେ ଚିଲ୍ଲର ପାଟି ଦୁଇଟା। ହଁ, ନନାକେ ତ ଜୁହାର ମୁଡ଼ିଆ ମାରିଦେଲୁ। ଦେଖିଲା ବେଲେ ଇମାନେ ଦୁଇଟା, ଓଫ, ଇଟାକେ ଦେବତା ଲାଗଲା ଭଳିଆ ହଲି ଯାଉଛେ। ସେ ଗାମଛାକେ ବେଣୀ ଭାବିଦେଲା ବୋଧେ, ମୋ ବେଣୀକି ହଲେଇ ଦେଲି ଲୋ। ଇଆଡ଼େ ଦେଖୁ ଦେଖୁ କାକି ପୁତୁରା ଖାଲ କୁଡ଼ବାର୍ ଲାଗି, ବାମନ କହିଲେ ଖାଲ କୁଡ଼, ତ ଆମେ ଖାଲ କୁଡ଼ବାର୍ ଲାଗି ଲାଗଲୁ। ସେ ହାଲିଆ ହେଇଗଲା, ତାର ମା ଆଇଲା ସେନୁ। ମା ତ ଶାବଳ ଟେକି ପାରବାନି, ଖାଲ କେନ୍ ଆଡ଼େ ଖୁଲବା।